အားလုံးပဲမင်္ဂလာပါပိုပေါ့ YouTube channel ကနေပြီးပြောဆိုပါတယ်ကျွန်တော်ဒီနေ့ဖတ်ကြားတင်ဆက်ပေးသွားမှာကတော့ဆရာမြတ်တန်းင်းရေးသားတဲ့ဒုက္ခမျိုးတော်ဆိုတဲ့စာအုပ်ပဲဖြစ်ပါတယ်အပိုင်းစနစ်ကိုဖတ်ကြားတင်ဆက်ပေးသွားမှာဖြစ်ပါတယ်ယေရှုပြည့်၍နာစင်အားပေးကြပါအောင်ခင်ဗျာအခန်း26လမ်းပေါ်မှာများဘိုင်းကနေလင်းကြသေးသွားမလားမသိဘူးဟုအာစီပါသည်ကြောက်ကြောက်ဖြင့်တွေးနေသူမိတ်ဆွေရန်ကျန်သောရင်ဘတ်ကြီးသည်ရုတ်တရက်ပေါင်းပေါင်းကြီးဖြစ်လာကလေကူပင်မန်းကြီးစွာချူသွင်းလျက်ရှိနယ်ယိုးကြီးများသည်သူ့အေးပြားကိုပေါက်ထွက်တော်မူပုံပေါ်နေသူမျက်နှာသည်ဖြူယုံသောကပါဇက်သည်ရင်းနှစ်သူလိုဟလျက်ရှိထိုတဲ့တွင်ရုတ်တရက်ချောင်းဆိုးလိုက်လာသဖြင့်သူတကူလိုသည်တုံခါရင်ထိုးလျက်ရှိရင်ကောင်းတန်ကြီးနှင့်ချောင်းဆိုးတန်ကြီးကလည်းယေရှုဆက်မှပစ္စတင်ကြီးတစ်လုံးမြည်သည့်နေရန်ကျန်သောသည်ပါဇက်မှသွန်တွေတွေကိုထွေးထုတ်လိုက်သူရောင်တွင်ကွမ်းဝါးထားသဖြင့်သူထွေးလိုက်သည့်ရာများသည်ကွမ်းသွေးလောသွေးလောဆိုသည်ကိုမူမသိနိုင်အာစီပါသည်သူမိတ်ဆွေရန်ကျန်သောကိုသူ့လန်ချပေါ်တင်လိုက်အင်ကိုပြန်ဖို့မြည်ဟုပြော၏ရန်ကျန်ရာကကောင်းရန်ပြ၏ကိစ္စမရှိပါဘူးကွာအေးမီလို့ချောင်းဆိုတာပါခဏနေရင်ပျောက်သွားမှာပါသူနေကမင်္ဂလာပြီဆောင်သည်အလွန်အေး၏ဤမောနာမလေးအကြီးတဲ့သဖြင့်အပူချိန်သည်14ဒီဂရီသို့ရောက်သွား၏ထိုအပူချိန်သည်တလလုံးလုံးနေပူလန်းကြရသည့်ထိုပြည်နယ်သားများဖို့သောသွေးခဲလောက်သည့်အပူချိန်ဖြစ်၏လူမင်းများဖို့ကဤမြအေးသည်ကြောက်ပွယ်လိလိဖြစ်၏လမ်းချဆွဲပြီးချွေးတွေတန်းတွေတွှဲွှဲဖြင့်ဖြစ်နေရမှာငုတ်တုတ်ထမ်း၍လူဆောင်ရသည့်ခါမျိုးတွင်သူတို့၏အာဟာရချိုတဲသည့်ခန္ဓာကိုယ်သည်ဤခံနိုင်စွမ်းမရှိတော့အလကတာတောကြီးမြင်မဲထဲမှာရန်ကျန်နာသည်ကျွန်တော်အကိုဆိုလဲဟုတ်တယ်အဖေဆိုလဲဟုတ်တယ်ကျွန်တော်ကိုလမ်းချသမားဖြစ်အောင်သူလုပ်ပေးခဲ့တာလမ်းချကလေးတစီဆွဲခွင့်ရအောင်သူရှာပေးခဲ့တာလမ်းချကိမ်းမှာဆပင်အဖွေးသားနဲ့သူ့ကိုမြင်လိုက်တာနဲ့ကျွန်တော်လည်းကျွန်တော်လမ်းချကလေးဆွဲလာပြီးသူ့နားမှာထိုးရက်တာပဲပန်းကြံလန်းအဝိုင်းနားမှာဝက်စလေးလမ်းမကြီးပေါ်မှာလမ်းချကိမ်းမှာဒါမှမဟုတ်အောက်မြို့ဘက်လမ်းဒေးကြီးနားကလမ်းချကိမ်းမှာသူနဲ့ကျွန်တော်အတူလမ်းချခိတ်ထုတ်ရင်စကားတွေပြောခဲ့လာပြီမျိုးဘက်လမ်းကြီးကဈေးကြီးကိုတော့ကျွန်တော်တို့ကလေးအေးဆက်ဈေးလို့ဈေးလို့ခေါ်တယ်အဲ့ဒီဈေးကြီးထဲမှာလင်းအေးဆက်တွေတက်ထတာကိုဗျအထဲကိုဝင်လိုက်တာနဲ့တပြိုင်နဲ့ဣမဝန္နာလေးတိုက်တယ်လို့တကုံလုံးအေးသွားတာပဲရန်ကျန်ရာကဒီလမ်းချဆွဲလို့ပစံကလေးနေနေပါပါစူးမိရင်ရွာပြန်ပြီးပုံစုံဆိုင်ကလေးထောင်မယ်တဲ့အုံဆုံးဆိုင်ကလေးဖွင့်နိုင်ရင်တနည်းအားဖြင့်အေးအေးဆေးဆေးထိုင်ပြီးရောင်းနိုင်ပြီပေါ့ကွာအမောဆူအောင်ပြေးလောစရာမလိုတော့ဘူးတဲ့သူ့ဆိုင်မှာဆန်ရောင်းမယ်ပဲရောင်းမယ်ကရဝေးတို့ဘာတို့စားတဲ့အင်းခန့်အမွေးကြိမ်လည်းရောင်းမယ်ဟင်းသီးဟင်းရွက်တွေလည်းရောင်းမယ်စင်းမောမဆက်ပြာတော့လို့အမွေးတိုင်းတို့ဘစ်ကွတ်တို့တကြားလုံးတို့တင်မယ်ဘေးဘက်လည်းမှာတုံးပစ္စည်းမျိုးစုံချင်ရန်လို့ပေါ့ရှိဝနမင်းဟာသူ့ကြောက်တုံးနဲ့ကောမှာဆန့်မြန်းတယ်လို့သူလေသူ့ဆိုင်ကလေးထဲမှာပစ္စည်းတွေပက်လယ်ဝိုင်းပြီးစိန်နဲ့နေတော့မယ်အေးအေးဆေးဆေးဈေးရောက်စားတော့မယ်တဲ့တို့ရတဲ့ထိုးစိတ်ကူးလေးကိုအကောင့်ထဲမပေါ်မူရန်ကျန်နာသည်သူတွင်တာဝန်တစ်ခုရှိထား၏သူ့ဘေးဤအသူဘတော်ကမြေရှင်ထံမှငွေချေခဲ့ရသဖြင့်ထိုကြွေးကိုပြန်ဆက်ရမည်သူမှမဆက်နိုင်ရင်အပေါင်းအာမခံပြန်ထားသည်သူတို့လေကွက်ကလေးဆုံးသွားတော့မည်ဧရှေထံသို့ကျွေးဆက်ရမည့်အချိန်ဤသည့်ခါတွင်ရန်ကျန်နာသည်ယောနီးချုပ်ဆက်မှဝေချေးစားသူတူထံသွား၍ဝေချေးရပြန်၏မြေရှင်ကျွေးတို့ကိုတမတ်သည့်ရဲ့တွင်မပေးနိုင်လင်မြေခွက်ဆုံးမည်မဟုတ်လောရန်ကျန်ရာသည်နောက်တူထံမှငွေလက်ချေးပြီးကျွေးဟောင်းကိုဆက်ရပြန်၏တို့ဖြင့်အချိန်ဤလာတိုင်းတခြားသူ၏ကျွေးဟောင်းကိုဆက်၍သွားနေခြင်းဖြင့်နောက်ဆုံးတွင်အိန္ဒိယလယ်သမားသည်မြေခွက်ကလေးဆုံးခဲ့ရခြင်းဖြစ်၏မကြမီဆိုရင်လူကောင်းပွဲတော်ရောက်တော်မူရန်ကျန်နာလမ်းချသမားဖြစ်ဒီမှာ၅နှစ်ပြည့်တော်မူရန်ကျန်နာသည်ကျမ်းမာရင်မကောင်းသည့်အိုင်လမ်းချမဆွဲဘဲမနေရမရသဖြင့်အလုတ်ကိုဆက်လို့ဤဒီနေ့မနေ့တွင်အာစီပါသည်စားရိုက်ကြီးရှိလမ်းမော်တွင်ရန်ကျန်နာနှင့်တော်တွေ့ဤခင်ကတောင်းတင်းတံပါခဲ့သည့်ရန်ကျန်နာသည်ယခုမူအရေးတစ်ခုလိုပါပါလှက်လှက်ကလေးဖြစ်နေပြီစာရိုင်းနီးရှိရှောက်လွန်စည်ထန်လာပြီးငွေကလေးတွေကိုထုတ်ရန်ပုံစံလာအဖြစ်ခိုင်းခြင်းဖြစ်ရန်ကျန်နာကသူ့ဒူတီရာတွင်ညှက်ထားသည့်ငွေဆက်ကိုအထက်ထက်ကိုဆွဲထုတ်လိုက်၏အလိုလေးဗျာခမည်းပန်တဲကလုလာတာလားဟုအာစီပါကအထိတ်လန့်မေး၏မဟုတ်ပါဘူးကွာစာရိုင်းမှာဆူထားတဲ့ငွေတွေကိုလာထိတ်တာပါဒီလာတော့ဒီငွေတွေအားလုံးကိုပို့ရတော့မယ်ကွာ
ဒီလာထဲမှာကျွေးမဆက်နိုင်ရင်တို့မြေကလေးဆုံးသွားတော့မှာဒီလောက်များသည့်ငွေကိုတလာထဲနဲ့စုဖို့ဆိုဒီမှာမလွဲတနေ့ကိုချပါတိနှစ်ချက်နဲ့လက်ဖက်ရည်တစ်ခွဲသို့မဟုတ်ကျင်းရင်လောက်တောက်ပြီးလာပေါင်းများစွာအငတ်ခံစုမသားလင်းရနိုင်ပေလိမ့်မည်အိနာကကောင်းလေးတယောက်ကျွန်တော်တို့လမ်းချခဲ့ကိုပြေးလာတာမြင်လိုက်ရတော့ကျွန်တော်သိလိုက်ပါပြီဒီတဲ့ဟာကျွန်တော်တို့အနာတော်ဝိုင်းလမ်းချခဲ့တွေအားလု
နေတဲ့တဲကလေးစီတို့ရောက်သွားကြတယ်။အဲ့ဒီတဲကလေးဟာစိတ်ဓာရာဇန်စေယုံကြီးနောက်ဘေးမှာကလာကတားမှာနေခဲ့တဲ့၅နှစ်လုံးလုံးသူ့ဝိတ်ခဲ့တဲ့သစ်သားစဉ်ကလေးပေါ်မှာလဲလို့ဖြူဝဲနေတဲ့ဆွေးနေဟာသူ့ကောင်းပတ်လည်မှာဝဲကြနေတယ်။မျက်လုံးတွေကတဝက်ပွင့်နေပြီးပါးစပ်ကတော့ဟာလို့အမေမေဟာနေတဲ့ပါးစပ်ဟာကျွန်တော်တို့မကြကနမြင်မှုနေတဲ့အပြုံကိုပြုံးပြနေသလိုပဲကျွန်တော်တို့ကိုရင်းစရာမောစရာပြောပြီးရင်နောက်နောက်ပြောင်ပြောင်ပြီးရင်သူဒီလိုပဲပြုံးတတ်တယ်လीအခုလေသူ့ဒီတိုင်းမှာပဲကျွန်တော်တို့ကိုနောက်ပြောင်ကြည်စေပြီးပြုံးနေသလိုပါပဲသူနဲ့တူတူနေတဲ့လက်သမားကြီးကပြောပါတယ်ရန်ဂျန်နာဟာအိပ်ပျော်နေရင်အသက်ထွက်သွားတာရဲ့ဟုတ်မှာပါပဲဒါကြောင့်မို့လို့ညနေဟာတည်ငြိမ်နေတာပေါ့မင်းညာတော့ကတိတ်ပြီးချောင်းတွေဆိုးတယ်လीသူတွေလည်းအန်နေတဲ့ပြီးတော့အိပ်ပျော်သွားတယ်တဲ့ဟုတ်ပါတယ်အိပ်ပျော်တာမှဘတော်မှမနိုးတဲ့အိတ်ချင်းနဲ့အိပ်ပျော်သွားတာလေအတူပါကိစ္စကိုကျွန်တော်တို့တွေပဲစီစဉ်ရတာပေါ့ကျွန်တော်တို့ဘောတူလန်ချာသမားတွေစုပြီးသူ့ကိုခြေချင်းသေးမလားဒါမှမဟုတ်အတူပါလင်းငါမလားလို့စဉ်းစားကြတယ်ကလတားမှာ၃မိန်းလက်တွန်းလေးကလေးတွေရှိတယ်တနာယီကို၃ချက်ပေးရတယ်နာတာလာတုတ်တန်ကနင်းနင်းလန်းတော့ကျွန်တော်တို့အားလုံးပဲလင်းငါဖို့ဆုံးဖြတ်ပြီးကုန်းစရာစိတ်ကိုကျွန်တော်တို့အားလုံးစီရအောက်ခံမှုဆုံးဖြတ်ကြတယ်အချို့က20အချို့က5ချက်စသဖြင့်ကိုတက်နေတဲ့လောက်ထဲကြပါတယ်ကျွန်တော်ကဒုက္ခကြမှာပတ်စံထားမှတီးလို့အားကြဲလေးကိုနှိုက်ရှာတော့ငွေစိတ်ထွက်လာတယ်ရန်ဂျန်နာဟာဒီနာလူဝိုင်မှာလူချစ်လူခင်များတော့အင်နာနေချင်းတွေကလည်းတက်နေတဲ့လောက်တူကြပါတယ်ဘယ်သူကတိုင်မန်းတော့မသိဘူးလက်ဖက်ရည်ဆိုင်ကလက်ဖက်ရည်တွေလာပို့တာကျွန်တော်တို့တွေကျွန်တော်တို့မိတ်ဆွေကြီးရန်ဂျန်နာရဲ့အနာမှာလက်ဖက်ရည်တောက်ကြတယ်မတို့မတ်တက်ပါပဲခိုင်းစရာရဲမှမရှိတာသူနှုတ်ခမ်းကယုံနေလို့လားမသိဘူးရန်ဂျန်နာရဲ့မျက်နှာပေါ်မှာအိတ်လန့်ကြောင်ရွံ့တဲ့အမူအရာမရှိဘူးပူဆွေးကြောင်ကြတဲ့အမူအရာမရှိဘူးသူရှိနေတော့ကလို့လူတွေကလည်းတဲကလေးတွေဝင်ပြီးဝင်လာလိုက်ကြဖတ်သွားလိုက်ကြနဲ့တကားပြောလိုက်ကြနဲ့စီကားနေတော့တာပဲကျွန်တော်လည်းလုံးဘော်ကင်မဲ့၃ယောက်နဲ့တူဈေးထဲသွားပြီးအောက်တဘအတွက်ဝယ်စရာရှိတဲ့ပစ္စည်းကလေးတွေကိုဝယ်တယ်အလောင်းတင်ဖို့လဲငါတယ်တုတ်တံကိုသွားပြီးလှုပ်ရှားရှိတာလှုပ်တယ်ပြီးတော့အမွေးတိုင်တချို့ရေဒီထော့ဘက်တို့ရေအလောင်းပတ်ဖို့ဖြင်းစငါးကိုက်ရေကျိုးရေတပည့်ပန်းကုန်းနှကုန်းရေငင်းကမြစ်ထဲရေကိုခတ်ပြီးသူ့ဆက်ထဲနဲ့သူ့ကောင်းကိုလောင်းပေးဖို့ရေထဲတဲ့မြေအိုးတစ်လုံးရေဝယ်လာခဲ့တယ်ကျွန်တော်တို့စိတ်ထဲမှာရန်ဂျန်နာဟာကျွန်တော်တို့သားချင်းဆွေမျိုးတွေကလို့အောက်မေ့နေမိတယ်ဒါကြောင့်အလောင်းကိုရေမိုးချိုးတန်းစင်တော့လေကျွန်တော်ကိုယ်တိုင်ပဲလှုပ်ပေးတယ်မကြပါဘူးခဏလေးနဲ့ပြီးပါတယ်သူ့ကိုတန်းစင်ပြီးတော့ဝေလာတဲ့ပြင်စားနဲ့သူ့လောင်းကိုပတ်တယ်မျက်နှာနဲ့ခြေပြားကိုပဲဖော်ထားတယ်စိတ်မကောင်းလိုက်တာဗျာသူ့လောင်းကိုမှကြည့်တော့ကိုကပေါ့ပေါ့ပါပါကလေးပါလားလမ်းကြသမားဆိုတာဒီလိုပိန်ပိန်လက်လက်ပေါ့ပေါ့ပါပါတွေကြည့်ပါပဲဒါပေမဲ့ဒီထဲမှာရန်ဂျန်နာကတော့အပိန်ဆုံးအပေါ်ဆုံးဖြစ်မဲ့ထင်တယ်လွန်ခဲ့တဲ့ဆောင်းတွင်းကစပြီးသူ့ကိုလေးချင်းပေါင်40လောက်ကျသွားတယ်ထင်တယ်နောက်ပိုင်းမှာခေါဝဝပါစင်ကြီးဆိုလျင်တိတ်မဆွဲနိုင်တော့ဘူးလေသူများကိုပေးလိုက်ရတာကြည့်ပဲအေးလေစိတ်တကောင်သွားပြီးဆင်ဆွဲခိုင်းလို့ပဲဖြစ်ပါမလဲနောက်တော့အလောင်းတင်မဲ့လက်ကလေးဘောကိုစပယ်ပန်းကုန်းတွေချိန်တယ်တောင်လေးတောင်မှာအမွေးနိုင်နေထုံတယ်အလောင်းမေးမှာတန်းစီပြီးတယောက်ပြီးတယောက်နောက်ဆုံးလို့ဆက်ကြတယ်အတူပါခြာကန်နေတော့တင်းထဲမှာကျန်ခဲ့တဲ့သူ့ပစ္စည်းကလေးတွေကိုကျွန်တော်စုပြီးသိမ့်တယ်များများဆားဆားမရှိပါဘူးအမင်းချက်တဲ့အိုးခွက်ကလေးတွေရဲ့ဒိုတီတစ်ထည့်ရဲ့ချင်းကြီးတစ်ထည့်ရဲ့ဝဲတော်တို့ဘာတို့မှဝေးလေးရှိတဲ့ပေါင်းမိကလေးတစ်ထည့်ရင်ထီတစ်ချောင်းရင်ဒါပဲရှိတယ်ကျွန်တော်နဲ့အခြား၅ယောက်ကသူ့လောင်းကိုတင်ထားတဲ့လက်ကလေးဘောတို့တက်လိုက်လာကြတယ်ခြားလူတွေကတော့ဘတ်ကားစီးပြီးမြစ်စိမ်မှာရှိတဲ့မီးသင်းညိုတဲ့နေရာကိုသွားနေကြပြီကျွန်တော်တို့လဲပေါ်မှာနှက်ရုံမဟုတ်ပဲကျွန်တော်တို့မိတ်ဆွေရဲ့အလောင်းတင်ထားတာလွဲလို့ဒုက္ခပွဲတော်လှည့်လာသလိုပါပဲမြို့အရှိပြားကနေအနောက်ပြားကိုသွားရတဲ့ဆိုတော့တနားကြီးကြောကြောလောက်ကြတယ်တလန်လုံးလေကျွန်တော်တို့ဓမ္မသချင်းကိုပြုတ်လာခဲ့ကြတယ်ဓမ္မသချင်းကတော့ဘဂဝါဂီတကျမ်းတွေကဓမ္မသချင်းမှာအိန္ဒုတိုင်းငငယ်ကလေးတွေကနေပြီးတော့ဒီသချင်းဒီတရားဓမ္မသချင်းကိုရပြီးသားမဟုတ်လားမြင့်စိန်သားကအင်းညုံမဲတဲ့နေရာကိုရောက်တော့ကျွန်တော်တို့ပြန်ဆုံတယ်အချို့လောင်းတွေကလည်းအင်းညုံစင်မှာတင်ပြီးမိရှုံနေကြပြီ
Acho lawan ni kalle, lene dance ni jah romai sihir. Jono ka meeting ni rene niama, tawangan si tuan tuir. Tuka aduwa rigo meeting ni rene niama, cuanje nala de, johnson nala mule kalu. Terus mida tu kalle, tenyai nama ni jah rame. Tuka kemoji tiada se piya me tawne. Lawan tu lawu, meeting ni bu tengah neeramu. Tlaw zizi ror chole, beta nai jamle. Jilu be lawu, meeting ni zade temri robe. Mietego tiada mula jara. รูปย้อนจันโอเย่ไม่สุยลองหูมีกูบ้าย้อนที่สูงเลยไม่ที่ยังอาเจกูเมตุเลยยาวดอจันโอเลยมีโอเนจิจักกูเส้นตัววิ่งขึ้นลาเลยปีนี้มาจันโอเรตุบเสถียกูเที่ยวทะเลจีจีเซช้าไปจ้าเลยเบียมนามิวเที่ยวก้าจันโอเรอยู่ลาเรกีทอบะอูเรกันเนตุรุบุกุสีโตเบบีแม่เนนุยูปีเลยปีนี้ลองหูมีเดนยูเซโบเต็มไปเลยเทนุยลองมิวดอองถ้าเต็มไลบี ยามนั้นก็เอริบอมาทว่าดีกว่าลองไล่เดินลองก็มีเดนยูงานนี้รอจันโอยินเอามาเต็มใจลาบีเนี่ยอีเดวเวลาร์เปล่าเป็นสิ่งใครเนี่ยลูลูพี่พี่ก็กูเดียวเทมงยูรีเอามามีเดนยูแค่เราเมื่อสุรอไม่ได้ไหนมาบุบยาสิ่งที่แค่เราเป็นลองเจงงงี้จีนจันโอมีสิ่งเดียวมาเยอะบุญนี่ก็จะคุยดีคุยบอลาร์เปล่าบ้าจ้าลูกคนเดียวจริงๆก็กูร้องน้ามาจันโอรุนี่เอาซาดุยจาราบี จันโอเนี่ยเนี่ยอะไรกุลีกูเสียงปูรารีเป็นยังวันนี้นะก็ที่นี่สังเกตุน่าพิมพ์มาที่นี่เนี่ยส่วนยังจันโอรู้ดีเพย์ยังจารารีจันโอกูเล่นชาซิงก้าวเล่นชาทรีกูจะเลี้ยงกูตุนเนี่ยเนี่ยตอนพี่โอเคจารารีอารมณ์ยังสีเดียมาปูรารีเอาเด้ลืมไม่ใช่เนี่ยกะลากระดามยูจีเดียมาแรงเจน่าฮันจันโอพิมพ์คือดูมิชิโร่จันโอฮันพิมพ์ไม่ตันเดียวลูยังเล่นเล่นเจนยิ่งเคเร แล้วชาติมาเดียวกันจันโอเศรษฐีนี่เราเศรษฐีใครนี่เราตรีท่ามิลุเทมายจันโอลาลาจันโอปกครองอุปเปบีมึงอุบานเนียจันนี่จารอลูนัยตีใจมาเบอาบิชาร์ตุบยอดเลยสกาฮาฮิดาเลยสการมโหบุเอเมจันโอเชจิเปียนตรียาตัวเรนเนี่ยเช่มิดินยูเซนากูจันโอกะลาเกเรกะลากะจามาตุสุยมิวเยลูมิชิโรยินดงพีเดจันโอกาเบเทมงุสับิมิชูวาลูยามนากาไคเน จันโอกาเลทงเซนัยลองหงอาเบเปบีข้องเบกันสาบีมิชูไลเดมีเราจีห้องเนตเตลาบีมีวารีลุยนาร์เรปุโรนอจันโอรุริเลนามามีนายโนเวนากุสุลายาร์เรปุคนากุสาลองเนเชียวดงตอนยาตุกรีลาบุจันโอสุดาวเนนอมบัวมาเต็งกาวบีมีเชนจีเชนพิบาซีแลนชาตรีจีเลพิบาซีลุจันโอสุดาวมีเรมีเดนยูเรกิสาฮาตโรจาร์เร เราส่งยามงเลี้ยงเจนอเรชัยมามีดินอยู่มาชีเดลูกาจารีกูยินเล่นไล่เพียงเนี่ยพี่น้องมีอุตลงเนี่ยจารีเทไลเดจันโอรุอาลงยิ่งจะกูสเตนลาบียามงเลี้ยงกูมีเยเดกูเจช่าไล่เดสงสามชีเดบุญีกูยาวบาซีบอพี่รอจันโอรุอาลงแต่เส้นตัวอ๋อมีเสียงมาเยชูบียันลาเกจารีอาดูบ้านเนี่ยเป็นเดลูจันโอรุมาน้าส่งลูกเสียดคือเวเจนอเรยากาโรเส้นลามูเรลูกเดตบอบ้า ดิโนเซน่ามาพูดเนี่ยยังใส่ในชีเดียกูลาบียันรู้มุกองตอบยังไรจ้าเร่ปีรอทำไมยังเป็นยังเป็นเช่นนี้ยังชั่วโมงนี้ยังว่าองซาบยังไรจ้าเร่เซน่าเดียวยังอาดูว่ามาตรีเดียวยังซาตาวไปสุวารอแค่เนสเซคงซาอุนิกาโอเมฮานุเอเนบีลีกาดชาวตีโซกาฮังลีดูดีเวทารียี่มยาดีโอมาดีมากูรู้ตัวลานิจ้าจีโจนิยา อาศัยหลังยาบิวโรครีซีจิโมเกติคุณแม่จิตโตกำลังกระจายข้อความยุ่งยิ่งดีกบัสกี้ดีตัวเซโบไลดีพิจารณาเมื่อกลิ้งวิญญาณจักรก็คงยุ่งยิ่งเอาชีวิตวันละเกี่ยวยอดเดินเอเดดูชีวิตเล่นเล่นมีไรดีเนี่ยสุดท้ายสิ่งที่จะมุโรดีตัวกูส่งกว่าทวีจารีกบัสกี้ดียังไงเนี่ยตัวมีไรยันดีช่วยกันจังชีวิตมันจะไหนหน่อยต้องเนี่ยยังไรมี ดูเช่นเดียวยามเช้าเราต้องสวดจิกะยอมสู้ไหนเสียงยืดกันเลยสิ่งที่เราเห็นยามบ่ได้สักหนึ่งท่าดีไอ้หนุ่ยจิมยามมาต้องรบบุญเลยช่วยว่าเจนิโดสายยามยากะช่วยจีริพีสิไลแต่สิเลสิ่งยามมาต้องรบบุญเลยต้องช่วยไปหนุ่ยยามช่วยสายยามทลายสิจิเอาด้วยยุติอารมณ์ยามเทียดีช่วยเสียงสาวชูจิมยามมาเลยอัตลาสูบยากะช่วยดีนี้ยากะไกบีช่างสาดีนี้ยากะสานี อาจจะเส้นสาวจีมยามาลงเงินเนี่ยยาจุเนี่ยสาวจีดูมยาลาคุ้มเชียร์ไอ้เพื่อนนี่ดีแต่แม้แต่เล่นเจมี่โมดูนสักกูจะดูเปลี่ยนเจลี่ดูรูดแต่เล่นเพื่อนท้าทายเอ็นเซจีเดดูนปงเซนสาวยามยาดี
ye de mo mao ne cha yi nai yan mo twin mu nang ngae ne dan cha ga yak krain haw de khu chei tha bi pong de ni do yak krain mo twin mai sa na win sa di so do jwe blue de kaung go tat ni di du shwa na tami i pong no go yi swe tha yi thu mya chok wi pyan chin ni do a khan che ji de twin do di wit tha di ba bu mya di sa wae di di twin thai ni cha yi tharo yi kaung mo ma pyan ga mya di le ni de pyin သူတို့ထိုင်မန်းနေတော့လေသည်သပွဲပေါ်ရှိစာများကိုတစ်ဖြက်ဖြက်လန်နေသည်နှင့်အချို့ကလက်ပြလိုက်ဖမ်းသည့်စာရွက်များကိုတစ်ဖြက်ဖြက်လန်နေကြပြီအချို့ကလည်းဟောင်းတော်လာပြီဖြစ်သောလက်နှင့်ဆက်အူကြီးများကိုလက်ညှိုးတစ်ချောင်းဖြင့်တစ်ချောက်ချောက်ရိုက်နေကြ၏စာတလုံးရိုက်ပြီးတိုင်းလည်းမှန်မှန်စစ်သည့်နှင့်လက်နှင့်ဆဲထဲမှစာရွက်ကိုလမ်းရွေ့ကြည့်ရ၏အချို့ကလည်းပင်လိုက်နှင့်အဆက်အသွယ်ရှိဟန်
ตะเกะเอลุญาณีจินหมอบาอะชูกาตะรินตาผ่นนี่จายีอะชูกาละเผ่ยตองนี่จายีอะชูกาตะเว้บ่อเตนตินทาดีสายเว็บปองแท้จีจาเรตวินกองทุ่ยเอ่ยนี่จายีตะรุกูจีอาดีมาจูโยเอียบ่อตวินเอ่ยนี่ดีเชอีเจมัมมี่ญาณเนตุยอะชูกาเลจะเจตะมะทาปอกตอรอดีเนกะละไทญาบ่อตวินมัดดันจีฤไทบีโยกาเจนนี่ အခန်းဝင်ဝါကြီးစေတခုဘောတွင်အိန္ဒုဘာသာဝင်တို့ကိုယ်ကိုထားသည့်နတ်ယုတ်သုံးခုသည်သူထက်လာသောပိငုမြင့်များကြားတဲ့တွင်စံပေကဒီမှာကျေပြန်လာသောရုံးငန်းကြီးကိုကြည့်ရှုလျက်ရှိပြီးဖုန်လင်းလေးတက်နေသည့်မဟာကမကန်ဤရုပ်ပုံသည်ပြုတ်ပြဲပြန့်ကျဲနေသောရုံးငန်းကိုတည်ကြည်သောအိန္ဒြေတန်ပတ်တိဖြင့်ကြည့်နေ။ယနေ့ချင်းဆိုင်နိုင်ငံတခုဘောတွင်ဝါကျင်ဟောင်းလွှဲလျက်ရှိသောပိုစတာရွက်တရွက်ကတ
ပြီးတော့မူကြီးကောင်းခြင်းဖြာဖြာကိုရေးထား၏သူတို့ယုံငန်းကြီးတဲ့သူငငယ်များသားတယောက်ဝင်လာသည့်အခါတွင်ညီသူကမှစိတ်ဝင်စားဟန်မပြကြသူစဉ်ကိုပါစကီသည်မိမိညီမဖနက်မပါဘဲလက်ဘက်ရိုးကိုကမ်းပြီးဖြတ်သွားသည်လူသည်သည့်ညဉ့်ညက်ကိုလမ်းမိလိုက်သူတို့ကလည်းညှို့ချောင်းနေဖြင့်လက်နှိမ့်ဆက်အိုကြီးတလုံးကိုတခြားခြားရိုက်နေသည့်အရာရှိကိုမင်းငုံ၍ပြလိုက်၏ ဘာစကီဒီကျမ်းမြေမော်တွင်ပြုတ်ပြည့်ဖြစ်နေသည့်ဟိုင်နွေးများကြားမှခြေပြားထောင်၍ကြော်လာခဲ့ကာတို့လူထံတို့ရောက်လာခဲ့ပြီးစရိုင်းမှရောက်လာသည့်ပြင်းစားဆာရွက်ကလေးကိုလမ်းပေးလိုက်၏။ညမန်တက်ထားသည့်ဘာဘူးဒီပြင်းစားဆာရွက်ကိုအကြာကြီးကြည့်နေပြီးနောက်သူ့ကိုမော့ကြည့်ကာဆရာကြီးကလက်ဖက်ကြီးကိုနိုးနဲ့တောက်သလားနိုးမမာနဲ့တောက်သလားဘာစကီဒီအံ့အားတင်သွားကာနိုးနဲ့တောက်ပါတယ်ဟုပြန်ပြောလ
ตัวนี้ก็ไม่ใช่ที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 ่
ပါဘူးကြီးသည်ထို့သောယဉ်ကျေးစွာပြောပြီးနောက်တဏှာတို့ထထွားဤနောက်တနေ့မနေ့ရုပ်ဝဉ္ဇင်စေနိုင်တွင်ကဝန်စကီသည်ကောက်ခုံယုံသို့ရောက်လာပြန်၏သူရှိတွင်လူသိန်းဆယ်လောက်တန်းစီရဲ့နေကြ၏သူလည်းသူရောက်ခါနေ့တွင်မနေ့ကတွေ့ရခဲ့သည့်မျက်မှန်နှင့်အရာရှိသည်သပွဲမှထထွားသည်ကိုမြင်လိုက်ရသည်အချိန်မှာနေလယုံစင်ကျင်းသို့ရောက်နေပြီကဝန်စကီသည်သူ့နာမယေးလိုက်သွား၏အရာရှိကမျက်နှာထားဖြင့်သူ့လ
ကိုဘတ်စကီတီတနင်္လာနေ့ချီအောင်ဆောင်ရည်တနင်္လာတို့ရောက်၍ကွမ်းသွင်းတို့ပြည်ချန်လျက်ရှိသောလေကားတဘောတွင်တန်းစီ၍ဆောင်နေစဉ်ညမနေ့ရရှိကိုတွေ့ရပြန်၏ မင်္ဂလာပါဆရာကြီးဆရာကြီးလက်ဖက်ရည်ကိုနှုတ်နဲ့ကျဲသလားနှုတ်မမမဲ့ကျဲသလားယခုချိန်တွင်မူကိုပါဆေးစီညှော်လင့်ချက်ပြည့်ပြင်ဖြစ်နေရာရှိသည်အားကြားရတဲ့ယူလာသည့်ကွမ်းရာကိုကစားတွင်ငုံလိုက်အတန်ကြာတောင်းမှန်သည့်ခါတွင်ရာရှိသည်တမ်းနိဘီယိုကြီးတလုံးစီတို့ထသွားကလက်ကင်ကိုလှည့်ပွင့်လိုက်လက်ကင်ကတော်တော်နဲ့လဲရင်မရနောက်ဆုံးတွင်တကားပွင့်သွား၏ဘီယိုထဲမှဖိုင်တွင်ဆက်ဆက်ရနေလ
ကောင်းရဲ့ရာရှိကြီးစက်ကူတွေမပြီးခြင်းဖြင့်လူကသာမတိရင်ကိုပါစကီးတည်ရေမိပြီးတော့မည်တို့ရသည်သူကိစ္စတည်ရေကြီးနေဖြင့်ကိုပါစကီးမယင်နိုင်ကိုပါစကီးတည်စက်ကူထမ်းများစောင်းများကြားရတဲ့တွင်မြုံနေတော့ရာရှိကြီးစီတို့သွားကသူ့ကိုတွဲထုပေးပြီကိုပါစကီးတည်ဘျူရိုကရေစီစနစ်ထဲသို့ထိုးသောသောမသိမသာညံ့ပြမှုတွေကိုတွေ့ဘူးသူမဟုတ်ရာရှိကိုသွားရမအထုပေးပြီးတွင်အကြောင်းပါဘူးတယောက်လက်ထိုင်ပေးတွင
เนี่ยยังไงเนี่ยองค์ยิ่งต่างยันด้วยน้าด้วยชาราเรียนเพียงดุยโตโตตัวอยู่ทุบไปเลยเดียวด้วยตุกันกองที่หูสุยามีเนี่ยแม่เนี่ยยังสิ่งดีมีอะไรมาเลี้ยงสาวมีอะไรก็ต้องวิดีโอทุยเล่นเองเพราะว่าสกิดดีตุกันจะสาวจีนีคุณน้าเลี้ยงสาวเทม่าสามีน้ามีอะไรด้วยเล่าทวีชานีบาบูดีกองยิ่งจีไลบีตุ้มยาลุมยาโกเมียงจีเนียงพินี เงยจีไลโตคาตุนามิโกตุยัยเนมิโกรตุยบีอิจุนโกบาสกิดีสายวัตถุดีภายในดีปีเนนีดีอาจารย์ธนาดูต่อยาเบียงสายวัติกาเนติสายวัติโมเป็นเลยที่ดมยาอามิยัยทุตานามาบาบุดีเป็นเลยที่วาดูเจ้าเกตุและช่องลิมยาเบียงสายวัติเชมยาโกสายวัติเชมยาโกเล่นเบียงนี้ทุนอวายองปงซาดีภายในดึกโกตุยาเบียงทุบายโมจุนตุมิโกตุยาเจนตุยาเบียง ข้าวเราสั่งอะไรตุลูนาด้วยแต่แกซีก็ยารมีทุจังกบาสกี้ดีอีกคนอยู่สองอีตัวเส้นบาบูดีข้าก็สั่งอะไรกันนี่แหละที่ไม่ใช่ยาวในบีเสียจีเย็นเดอร์ดอมาช้าจ้าดีรับบ่นี่เลยว่ายงเบียนเดจินิคาร์ดเวนบาบูดีมีอะไรที่นี่เลี้ยงอะไรมาจุดเด็ดเชลเลดีเน่เสียจีปีจ้าบอมาอีทาร์เด็ดเชลเลดีก้าเวนี่เลยที่เราจะช้าเลยจารวยกูเย็นชายเอาไหมกบาสกี้ดีใส่ดูไลตุมีนา ga ยูตาตาปงพินิลุโนโมยจนาทุกขุโลเลมีเนเทเนหูกบาสกีกาหนาวด้วยเปียวใจอีโดพินคนยามยาวเนกงตัวอีตุบยอนดีเลจากูมูชายวยมันเดดีบีเชียมยาวเนด้วยบาบูกาอุ้ยลิซเอตังอีชาไคมีซีนยากูปีนยังหูสุยตัวพินนารุบะกงตัวพินอีโรกรีซีดีเซรนากังโอเป็นวามิโอปิเคเลบีตัวเนตรินชอบะกงลากเอดีเอเยดเวมูตุยเอทกู แต่ยังยืนยันจังจ้าจังสู้สาเรมาอย่างไรแกงของทำมาอยู่ลืมมาไม่ได้เกี่ยงพี่ตัวยาวตัวที่ขาดเวงบาบูก็ไม่หันสื่อหันยากูสิจูดีเนี่ยไล่เลยสิจูดีก็ว่าสกีก็ตัวเดียวกันเด็กเกวันตาตัวเฮลิชีบาบูก็จะใช้กองมือสู้กันนักแทงเวทตรงเดียวกันทุนน้องสบายบอกก็บุกไปสู้แทงเลี้ยงก็อยู่จะใช้กองกายมีนิยาวก็ตัวอีทุเรศ เรื่องมาเรื่อยๆวิลาเดพีนเรื่องนั้นเรื่องของตรงนี้สายพันธุ์ยาเงาชูตัวอีอีด้วยน่าสนใจน่าเชื่อเรื่องของตรงนี้บุคุสกาเมื่อตรงนี้ทับไปแล้วเป็นยังชูน่าตัวเป็นสัญญาดีคงเวียนเสียมยาเยี่ยทัดดีปงเส้นสายด้วยและแม่ชูยาอีปงเส้นพี่ยาอีชูตัวปงเส้นพี่เบจิเป็นสัญญามีก้าวเข้ามาโก้ตัวเช่นนี้เป็นตัวนี้กงเป็นตัวเป็นยังเป็นสัญญามีก้าวเข้ามาตัวงาจะชอบใจใจ สิบปีจะบอกเรื่องยี่ท่าดีสิบจะบุเทลิซาเนเนชีตัวอย่างเดียวลูกเดียวยี่แต่เด็กช่างกูไม่เนี่ยจะมุ่งมั่นพิสก้าคุบาสกี้ก็แต่เพียงแต่เช่าชาลัยยังเราคิดซะก็ไม่เพียงเดียวกันยังก็คงเวกูก็คงยาสีก็ได้ยังเล็กขันลูมีอาบุจริงเวกูบ่ฮู้บังกูต่อตัวยังเลยบ่ฮู้บังก็เชื่อแม่จะจำไปเลยเดี๋ยวไอ้ที่เชื่อแล้วกูอยู่ลาบีมาน่าจะไหนมาก็คงอยู่มา จะไปบีจะไปเช่นกงตัวยาดีเลยกบสกี้ดีหลังจากพูดแต่ละดอกเชลังกูยังไม่ไปก็ก็คงยังนี้ดูยังลังเกงตัวการนั่งก็กบสกี้ดีก็คงยังนี้ด้วยลูกเสียงที่เอามาหัวโตมิงลาวาเสียจีตัวกูนึกเสียใจตัวยาด้วยตัวบาบูจีก็ที่สอดอินทรีกูสั่งเลี้ยงกบสกี้อยู่ลาดีเชลังกูช่างวิมยาเป็นเล่มจีเป็นตัวน่าดูไล่เขยิ่งพอตัวยิ่ง เอาแต่หน้าที่กูเพียบีน่ากบ้าตัววันละมาเยาว์ชีเลดีอัตโนมยาแต่ตาจีมยาชียาแค่นี้ก็คุ้มแล้วอยู่ตัวเองบาบูก้ายูนิบาวเวดดานดีก็คงยาชีเดียวอ่ะอัตโนกูตัวสามปีเอ็มยูอีอัตโนจีจามาสิกรันนับบุลาวดาชีดีอัตโนกลีกอัตโนกูเล็กแค่ยาชีตัวโตโตกลีกดีตัวบัวเนี่ยมีอะไรเจียอย่างเป็นสลัดกูกบาสกีก้าอัตโนกลีกูเลี้ยงอยู่ไหน
วันนี้วันเสาร์จีเสาร์จีก็อยู่กับมือบิวนายมาบุเอ้ยสิกะแข่งแข่งได้ตัวหนุ่มใหญ่แข่งบอลด้วยเจสซี่เจสซี่ท่านาหูสายบุยท่ายเสาร์จีด้วยปุ่นไล่เดสซี่ดีฮะหลังเงี้ยต้องยังกับเป็นแต่ดันลงตัวบาบีฉันรู้มาเจสซี่บุตาวันสิบาทเดียร์ฮะหลังเงี้ยก็ไล่หน้ายาเดสซี่แกมาเด็กคนเชิงดีกาลงมาไม่เบียวเป้ปีด้วยเย็นดีบาบูก้าทุกอย่างสิเอ็นยี่ก็เล่นสวยบีน้อ เสียจีก็ตานาเบก้าบาบีเสียดารีด้วยเล่าเรื่องนี้ได้บอกว่าเอ็นี่มีดมีเดียวยังแต่กูเก็บหัวใจดีสิ่งกูมาแล้ววะยังก็คงนี่เป็นไม่ปีไหลบ้างยูนิวาวเวียชิดีกูว่าสกี้พายาดูแทนได้ตัวเอ็นี่กูจีดีป้าเสียจีก็เสียดารีด้วยเล่าเรื่องนี้เอาละกูว่าสกี้ก็คงยังไหลก็คงยังสิ่งก็เป็นเพียบีสุดที่จะลงเรือกูเปลี่ยนเพียนี เป็นตัวมากรอมาเบียวเนาะเสียจีเพื่อที่จะสามารถว่าสิบยาเสียงที่ได้ออกก็ว่าสกี้ลุมมาดีอัตเตอร์มิเชโน่น้ำยามจามีด้วยเพื่อนน้องตัวเกย์ลุมมามาอัตเตอร์เนสเซชเน่อายุเอชิมอสุมาปีตัวด้วยตัดมีเลี้ยวเทียนยิ่งเกย์อารมณ์เมย์ถ้าเสียงเบเกราจีสุดจะมาเรื่องยาจันโอรุเย่พระเจ้ามุโกที่มาเป็นยานาคุณพิวบักยา